قوموا جميع الغيارى وانهضوا فرحا بحمل أغصانكم وامضوا إلى الطور. أفنان نخل وزيتون مقدسة، قضبان آس وأورد ومنثور. ܐܘܫܥܢܐ ܒܪܝܟܬܐ. ܐܘܫܥܢܐ ܒܪܝܟܬܐ ܬܐ ܟܠܘܟܘܢ. شكرا ܬܐ ܐܢܫ̈ܐ ܕܐܠܩܘܫ ܕܝܘܚ ܟܠܢ ܦܨܝܚ ܒܚܕܕܐ. ܕܐܝܟܐ ܝܘܬ؟ ܐܢܐ طبعا ܡܢ ܐܠܩܘܫ ܝܘܢ. ܒܣ ܝܘܢ ܐܬܝܬܐ ܡܢ ܐܡܪܝܟܐ، ܐܝܢܐ ܩܬܬܐ ܒܚܕܪܐ ܐܘܫܥܢܐ ܒܐܠܩܘܫ. ܟܠܫ ܒܣܡܬܐ ܘܟܠܫ ܝܥܢܝ ترتيب ܚܠܘܝܐ. ܐܡܪܝܟܐ ܠܐܟܐ ܬܐ ܚܛܪ ܐܘܫܥܢܐ. ܬܐ ܚܛܪ ܐܘܫܥܢܐ، ܐܝ. ܐܘܫܥܢܐ ܒܪܝܟܬܐ ܘܒܩܕܝܬ ܥܕܢܐ ܒܣܡܬܐ ܡܕ ܒܝܬܘܬܟܝ ܘܢܫܘ̈ܬܟܝ ܘܩܘܡܬܟܝ ܐܠܩܘܫ. ܗܠܐ ܒܫܝܢܐ. ܐܡ ܐܢܐ ܡܢ ܐܠܩܘܫ ܝܘܢ، ܒܣ ܝܘܢ ܐܬܝܬܐ ܗܡ ܡܢ ܡܝܫܝܓܢ. ܘܐܝ ܒܬܪ 16 ܫܢ̈ܐ. ܐܝ ܐܟܐ ܐܬܐ ܠܝ ܕܐܗܐ. ܕܝܚ ܡܚܙܝܬܐ ܐܠܩܘܫ ܒܬܪ 16 ܫܢ̈ܐ. ܘܠܐ ما شاء الله، ܐܠܗܐ ܢܛܪ شباب ܕܝܚ ܘܐܢܫܚ ܘܟܠܗ. ܘܐܢ ܕܥܬܐ ܒܐܠܩܘܫ ܠܐ ܝܘܢ ܒܝܕܥܚ، ܘܠܐ ܦܝܫܬܐ ܩܕ 10. ܘܒܘܫ ܚܠܝܬܐ، ܘܒܘܫ ܛܥܝܢܐ ܟܠ تقاليد ܕܝܢ ܘܠܫܢܐ. ܕܝܚ ܡܚܙܝܬܐ ܐܕܝܘܡ ܫܘܬܦܬܟܝ ܩܕܡܝܬܐ ܓܘ ܐܘܫܥܢܐ ܒܬܪ 16 ܫܢ̈ܐ ܒܝܢܬ ܐܡܪܝܟܐ ܘܐܟܐ. ܠܐ، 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 ܠܝܬ مقارنة. ܐܝ ܠܐ ܐܡܪܬܢܝ، ܠܐ، ܐܝ ܠܐ مقارنة. ܘܐܢ ܐܡܪܚ ܐܝ 16 ܫܢ̈ܐ ܠܐ ܝܘܢ ܚܙܝܬܐ. ܝܥܢܝ ܡܐ ܡܢܚ ܒܚܝܠܢ، ܒܣܟܠܢ، ܡܟܠܟܠܢ، ܘܐܠܗܐ ܢܛܪ ܘܐܘܫܥܢܐ ܒܪܝܟܬܐ، وإن شاء الله ܟܠ ܫܢܬܐ ܕܐܬܚ. إن شاء الله. ܐܠܗܐ ܝܗܒܠ ܠܗ ܬܐ ܟܠܗ ܐܢܝ، ܘܐܡܚܬܘ ܐܠܗܐ ܢܛܪ ܥܫܬܪ. ܦܬܚܐ ܠܒܚ ܩܡ ܐܬܪ̈ܘܬܚ ܬܐ ܐܢܫ̈ܐ. أكيد، أكيد. ܫܡܐ ܚܪܒܬܐ ܘܥܠܘܝܐ ܬܐ ܟܠ ܡܬܘ̈ܬܐ ܒܚܡܝܐ ܠܗ. ܐܠܗܐ ܢܛܪܚ، ܐܘܫܥܢܐ ܒܪܝܟܬܐ. ܐܘܫܥܢܐ ܒܪܝܟܬܐ. ܒܫܝܢܐ، ܒܫܝܢܐ ܓܘܘܟܘܢ ܟܠܘܟܘܢ، ܐܢܐ ܛܪܩ ܒܝܪܒܝܘܢ ܡܢ ܡܝܫܝܓܢ ܝܘܢ ܐܬܝܐ، ܟܒܝܪܐ ܦܨܚܠܢ، ܐܝ 33 ܫܢ̈ܐ ܦܠܝܛܐ، ܘܠܕܐ ܝܘܢ ܒܚܙܝܐ أول ܐܘܫܥܢܐ، ܓܢܘܟܘܢ ܒܣܡܬܐ ܘܟܒܝܪܐ، ܝܥܢܝ ܟܒܝܪܐ ܒܣܡܬܐ، ܘܚ ܡܓܙܓܘܙܐ، ܠܐ ܟܕ ܡܥܡܪܚ، ܠܐ ܟܕ ܕܝܚ ܡܥܒܪܚ. So، ܟܠܘܟܘܢ، ܐܠܗܐ ܫܒܩ ܠܘܟܘܢ، ܐܠܗܐ ܡܒܪܟ ܓܘܘܟܘܢ. ܐܠܩܘܫ ܒܣܡܬܐ، ܝܥܢܝ فرق ܟܒܝܪܐ، ܟܠ ܫܢܬܐ ܟܦܪܩܐ، ܡܢ ܝܘܡܐ ܠܝܘܡܐ. ܐܝܬܢ ܚܕܟܡܐ ܟܐܡܪܝ ܐܠܩܘܫ ܒܢ ܝܘܡܬ̈ܐ ܝܠܗ ܒܣ ܒܣܡܬܐ، ܐܚܬܘܢ ܡܐ ܟܐܡܪܝ؟ ܠܐ، ܒܟܠ ܝܘܡܬ̈ܐ ܬܘܝܐ ܒܣܡܬܐ ܘܒܠܒܢ ܬܘܝܐ. ܠܝܬ ܗܕܟ ܡܢܕܝ، ܟܠ ܝܘܡܬ̈ܐ ܐܝܡܢ ܕܐܬܚ. ܒܫܝܢܐ ܒܓܘܘܟܘܢ ܡܢ ܬܡܐ ܘܠܐܟܐ، ܦܨܝܚܝܚ ܟܒܝܪܐ، ܐܕܝܘܡ ܐܠܩܘܫ ܘܠܐ ܦܝܫܬܐ ܬܪܝ ܓܗ̈ܐ، ܫܘܬܦܬܘܟܘܢ ܐܡܢ. ܟܒܝܪܐ، ܐܪܒܥܐ ܓܗ̈ܐ، ܗܘ ܕܟܐܡܪ ܠܝܬ ܐܢܫ̈ܐ ܒܐܠܩܘܫ، ܐܝܒܗ 2000 ܐܢܫ̈ܐ، ܠܐ، ܐܝܒܗ خمسة ܘܝܣܚ. ܗܘ ܗܪ على طول ܗܪ ܗܕܟ ܟܘܝܐ، ܗܪ خمسة ܘܝܣܚ. ܐܠܗܐ ܡܙܝܕ ܠܗ. ܐܠܗܐ ܡܙܝܕ ܠܗ. إن شاء الله، ܐܠܗܐ ܡܘܦܩ ܠܘܟܘܢ ܟܠܘܟܘܢ. ܐܘܫܥܢܐ ܒܪܝܟܬܐ. ܐܘܫܥܢܐ ܒܪܝܟܬܐ، thank you. Thank you. ܐܘܫܥܢܐ ܒܪܝܟܬܐ. ܒܣܡܬܐ، ܐܠܗܐ ܢܛܪ. ܡܢ ܕܐܟܐ ܝܘܬ، ܡܢ ܒܪܝܐ ܝܘܬ؟ ܐܝ، ܠܐ، ܠܐ، ܡܢ ܐܠܩܘܫ ܝܘܢ. ܐܝ، ܡܐ ܒܐܡܪܬ ܒܐܬ ܝܘܡܐ ܒܪܝܟܐ؟ ܐܬ ܝܘܡܐ ܒܣܝܡܐ، ܐܘܫܥܢܐ ܒܣܡܬܐ ܘܐܠܗܐ ܢܛܪ. ܟܠ ܫܢܬܐ ܟܢܦܩܬ ܟܡܫܪܟܬ؟ ܟܠ ܫܢܬܐ ܟܦܠܛܢ. ܐܘܫܥܢܐ؟ ܟܠ ܫܢܬܐ ܟܦܠܛܢ، ܐܝ. ܚܙܝܬ ܫܢܬܐ ܥܢ ܫܢܬܐ ܡܫܘܚܠܦܬܐ ܠܘ نفس ܕܡܢܕܝ؟ ܐܟܕ ܒܘܫ ܛܒܐ ܝܠܗ ܡܢ ܟܠ، ܒܘܫ ܒܣܡܬܐ ܝܠܗ ܡܢ ܟܠ ܫܢܬܐ. إن شاء الله دائما ܗܘܬ. شكرا، ܬܘܝ ܒܣܝܡܐ. ܐܘܫܥܢܐ ܒܪܝܟܬܐ. شكرا، شكرا. ܐܘܫܥܢܐ ܒܪܝܟܬܐ ܟܠܘܟܘܢ. إن شاء الله للجميع. ܕܝܚ ܡܘܨܦܬ ܐܬ ܝܘܡܐ؟ ما شاء الله، ܚܕ ܝܘܡܐ مميز ܝܠܗ. مميز. ܝܥܢܝ دائما ܗܕܟ ܟܘܝܐ ܐܠܩܘܫ ܡܣܘܩܠܬܐ؟ دائما، ܚܙܚ ܠܗ ܟܠ ܡܬܘ̈ܬܐ ܡܣܩܠܐ ܓܘ ܦܓܢܐ ܕܙܝܬܐ ܘܒܓܘܢܐ ܚܠܘܝܐ. ܒܣ ܐܠܩܘܫ خاص ܝܠܗ ܓܘ ܐܬ ܡܢܕܝ. ترتيب ܕܝܗ ܘܥܠܡܐ ܘܠܒܫܬܐ ܕܒܒܘ̈ܬܐ. نعم. أكيد، إن شاء الله ܕܐܡܪܚ دائما ܗܘܬ ܦܨܝܚܐ. إن شاء الله الجميع. إن شاء الله. ܐܘܫܥܢܐ ܒܪܝܟܬܐ. ܬܘܝ ܒܣܡܬܐ، وإن شاء الله ܦܨܝܚܘܬܐ ܬܐ ܟܠܘܟܘܢ، ܘܐܬ ܝܘܡܐ ܒܪܝܟܐ، ܚܕ ܝܘܡܐ ܦܪܝܫܐ ܝܠܗ ܚܠܘܝܐ ܒܟܘܚܝܢ، ܘܟܣܦܪܚ ܠܗ ܬܐ ܕܐܬ ܩܠܘܠܐ، ܬܐ ܕܪܚܫܚ ܒܗܕܟ مسيرة ܘܗܕܟ ܐܢܫ̈ܐ جميع ܟܠܗ ܘܐܬܝ ܒܪܝܐ ܘܟܒܝܪܐ ܝܘܚ ܦܨܝܚ ܒܓܘܝܗܝ. إن شاء الله دائما ܗܘܬ ܦܨܝܚܐ. ܬܘܝ ܒܣܡܬܐ، ܐܠܗܐ ܢܛܪ. ܥܠܡܐ، وإن شاء الله خير وبركة ܬܐ ܟܠ ܥܠܡܐ ܘܬܐ ܐܢܫ̈ܐ ܕܐܠܩܘܫ ܘܐܢܝ ܕܝܠܗ ܒخارج، وإن شاء الله ܟܠ ܫܢܬܐ ܦܨܝܚܘܬܐ ܝܐ ܐܠܗܐ. إن شاء الله جميع. الجميع إيمان. ܐܘܫܥܢܐ، ܐܘܫܥܢܐ.